ନମସ୍କାର। ନମସ୍କାର ଆଜ୍ଞା, ନମସ୍କାର। ଆଜି କାଣା କଲେକ୍ସନ ଦେଖାଯିବା? ଆଜି ଦେଖମା ଆଜ୍ଞା ନୂଆ କଲେକ୍ସନ। ଆଜି ନୂଆ କଲେକ୍ସନ ନେ ଆଜି ବହୁତ ଲୋକର ଡିମାଣ୍ଡ ଥିଲା କି ଛୋଟ ଶାଢୀରୁ ବଡ ଶାଢୀ ତକ ଦେଖାମା ଆଜି। ଆଜି ସେ ବିହାଘର ଲାଗି ଦେବାର ଥିବାର ଲାଗି ଆମେ ଆଜି ଦେଖୁନ୍, 700 ଟଙ୍କାନୁ ଷ୍ଟାର୍ଟ କରି କରି 3000 ଭିତରେ ଶାଢୀ ଆଜି ଆମେ ଦେଖାମା। ତ ଆସୁନ୍, ଆଜି ଦେଖାମା, ଇଆଡ଼କେ ଆସୁନ୍, ଆମେ ଦେଖାମା। ମାତ୍ର 700 ଟଙ୍କାରେ ଆପଣଙ୍କୁ ଦେବାର ଥିବାର ଲାଗି ବହୁତ ବେଷ୍ଟ ଶାଢୀ, ବେଷ୍ଟ। ହଁ, 700 ଟଙ୍କାରୁ ଷ୍ଟାର୍ଟିଂ ଆଉ କଲର ଅପସନ ବହୁତଟେ ମିଲିଯିବା। ହେଲା, ତ ଆପଣଙ୍କୁ ମାତ୍ର 700 ଟଙ୍କା ପଡବା। ଦେଖୁନ୍, ବହୁତ ବଢିଆ ଲାଗବା, ଲମ୍ବା ଚଉଡ଼ା ବି ଠିକ୍ ରହବା, କଲର ବି ଭଲ ରହବା। 700 ଟଙ୍କାରେ ତାର ଆଁଚଲ ବି ଆଇବା, ବର୍ଡର ବି ଆଇବା। ପହେଲା ଭାବସନ୍ ବହୁତ କମ ଟଙ୍କା ଅଛି, ତାର ଆଁଚଲଟା ନାଇଁ ଦଉଥିବା ବୋଲିକିନା, କିନ୍ତୁ ଆଁଚଲଟା ଆସବା। ହଁ, 700 ଟଙ୍କାରେ ଆସବା। ଦେଖୁନ୍, ଏଇଟା ଆମର ଏନ୍ତା ରହବା, ପୁରା 12 ହାତ ରହବା। ଲୋକ୍ ଜଣେ ଦେଲେ ଥୁଇଲେ ଆରାମ ଶାଢୀ ପିନ୍ଧି ପାରବା, ଡେଲି ୟୁଜ କରି ପାରବା, ବହୁତ ବଢିଆ ରହବା। ତ ଏତାର ଆପଣ କଲର ମାନେ ଦେଖେଇ ଦଉଛେଁ। ଦେଖୁନ୍, ଏଟା ଗୁଟେ ମେହେନ୍ଦି କଲର ଆସବା, ତାର ଗୁଟେ ମେରୁନ କଲର ଆଇବା, ହେଲା, ମେରେଣ୍ଡା କଲର ଆଇବା, ହେଲା, ବହୁତଟେ କଲର, ତାର ବହୁତ ସାରା କଲର ଆଏସି, ହେଲା। ଦେଖୁନ୍, ଏସବୁ ଆପଣଙ୍କୁ 700 ଟଙ୍କାରେ, ହଁ, ମିଲିଯିବା ଆପଣଙ୍କୁ। ବହୁତ ସାରା ଅଛି ଆମର ପାଖେ, ଆପଣ ଯେତେ ଖଣ୍ଡ ବୋଲବେ ସେତେ ଖଣ୍ଡ ମିଲିଯିବା ଆପଣଙ୍କୁ ମାତ୍ର 700 ଟଙ୍କାରେ। ତାପରେ ଆଉ ଟିକେ ଅଧିକା ଦାମରେ ଦେଖିଦେମା, ଆସୁନ୍, ଇଆଡ଼କେ ଟିକେ ଆସୁନ୍। 1000 ଟଙ୍କାରେ ଆପଣଙ୍କୁ ମିଲିଯିବା। ଦେଖୁନ୍, 700 ପରେ, ହଁ, 700 ପରେ 1000 ଟଙ୍କାରେ ଆପଣଙ୍କୁ ମିଲିଯିବା ଏଇଟା। ବହୁତ ସୁନ୍ଦର, ବହୁତ ବଢିଆ ରହବା, ତାର ଧଡ଼ି ବି ବଢିଆ ରହବା, କଲର ବି ବଢିଆ ରହବା। ମାତ୍ର 1000 ଟଙ୍କାରେ ଆପଣଙ୍କୁ ମିଲିଯିବା, ଦେବା ଥିବା ବେଲେ ବହୁତ ବେଷ୍ଟ ରହବା, ହେଲା। ଏଟା ତାର ବଡ ଅଲ୍ ଓଭର ବଡି ରହବା, ହଁ, ଲମ୍ବା ଚଉଡ଼ା ରହବା। ଏଟା ଦେଖୁନ୍, ତାର ଆଁଚଲଟା କେତେ ସୁନ୍ଦର ଲାଗୁଛେ, ତାର କାମଟା କେତେ ଲାଗୁଛେ। ଏଥିରେ ବି ଆମର କଲର ଅପସନ ମିଲିଯିବା। ଏଟା ବି ମାତ୍ର 1000 ଟଙ୍କା ପଡବା। ଦେଖୁନ୍, ତାର କଲର ମାନେ, ଏଟା ଗୁଟେ ଗ୍ରୀନ କଲର ଅଛେ, ତାର ବହୁତଟେ କଲର ଆପଣଙ୍କୁ ମିଲିଯିବା। ଏଟା ଗୁଟେ କଲର ଅଛେ, ହେଲା, ଏଟା ମାନେ ସବୁ ଆପଣଙ୍କୁ 1000 ଟଙ୍କାରେ ମିଲିଯିବା। ଏଟା ବି 1000 ଟଙ୍କାରେ ମିଲିଯିବା। ଦେଖୁନ୍, ଏଟା ବି 1000 ଟଙ୍କାରେ ମିଲିଯିବା। ବହୁତ ସୁନ୍ଦର ଦିଶବା। ହଁ, ଡିଜାଇନ ଟିକେ ଅଲଗ ଅଲଗ ରହବା, ହେଲା। ଏତାର ବି କଲର ମାନେ ବଢିଆ ବଢିଆ କଲର ମିଲିଯିବା। ଦେଖୁନ୍, 1000 ଟଙ୍କା ମିଲିଯିବା ଏଟା ଆପଣଙ୍କୁ। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କଲର ମାନେ ମିଲିଯିବା, 1000 ଟଙ୍କାରେ ମିଲିଯିବା, ପୁରା ହୋଲସେଲ ପ୍ରାଇସରେ ମିଲିଯିବା। ଆଉ ଗୁଟେ, ଏଇଟା ଗୁଟେ ଦେଖୁନ୍, ଆପଣଙ୍କୁ ଏଇଟା ପଡବା, ଆପଣଙ୍କୁ 1100 ଟଙ୍କା ପଡବା। ସରି, ଏଇଟା ଆପଣଙ୍କୁ 1200 ଟଙ୍କା ପଡବା। ବହୁତ ସୁନ୍ଦର, ବହୁତ ବଢିଆ ରହବା। ହଁ, 1200 ଟଙ୍କା ପଡବା। ବହୁତ ବଢିଆ ରହବା, ତାର ଡିଜାଇନ ପୁରା ବଢିଆ ରହବା, ବହୁତ ସୁନ୍ଦର ଲାଗବା। 1200 ଟଙ୍କା ପଡବା। କାମ ତାର ନୂଆ ରହବା, ଲମ୍ବା ଚଉଡ଼ା ବି ବଢିଆ ରହବା, ଆଉ ତାର କପଡ଼ା ବି ରହବା। ଏଟା ବି ଆମର କଲର ଅପସନ ମାନେ ବହୁତଟେ ମିଲିଯିବା। ଦେଖୁନ୍, କଲର ଅପସନ ମାନେ ଏକ ସେ ଏକ କଲର ମିଲିଯିବା ଆପଣଙ୍କୁ। କଲର ମାନେ ଆପଣ ଯେତେ ଖଣ୍ଡ ବୋଲବେ, ଆମେ ଆପଣଙ୍କୁ ସେତେ ଖଣ୍ଡ ମିଲିବା। ହେଲା, ଯେଁ କଲର ବୋଲବେ ସେ କଲର ମିଲିବା, ବହୁତଟେ ସାରା କଲର ମିଲିବା। ଏବେ ଗୁଟେ ଆଉ ବହୁତ ଡିମାଣ୍ଡ ପଲେଇ ଆଇଛି, ପତାଙ୍ଗୀ ଶାଢୀ ବୋଲସନ୍, ଯେନ୍ଟା କି ମାତ୍ର ଆପଣଙ୍କୁ 1150 ଟଙ୍କା ହୋଲସେଲ ପ୍ରାଇସରେ ମିଲିଯିବା। 1150 ଟଙ୍କାରେ ହୋଲସେଲ ପ୍ରାଇସରେ ପତାଙ୍ଗୀ ଶାଢୀ, ପୁରା ଫାଇନାଲ ପ୍ରାଇସ୍ ହେ, ହୋଲସେଲରେ ମିଲିବା, 1150 ଟଙ୍କା ଆପଣଙ୍କୁ ମିଲିଯିବା। ଦେଖୁନ୍। ହଁ, 50 ଟଙ୍କା କମି ଯାଇଛେ। ଆମର ସବୁବେଲେ ରେଟଟା ଅପ୍ ଡାଉନ, ଅପ୍ ଡାଉନ ହଉଥିସି। ହେଲା, ଆପଣ ମାନେ ବୁଝିବେ ରେଟଟା। 1150 ଟଙ୍କାରେ ଆପଣଙ୍କୁ ଶାଢୀ ମିଲିଯିବା। ଆଗରୁ ତ 1200 ଟଙ୍କା ଥିଲା, ଏବେ 50 ଟଙ୍କା କମି ଯାଇଛେ। ଦେଖୁନ୍, 1150 ଟଙ୍କା ପଡବା, ସେନୁ ପୁରା ଫିକ୍ସ ପ୍ରାଇସ୍। ତାର କଲର ମାନେ ଦେଖୁନ୍, ଆପଣ ଗ୍ରୁପ ପାର୍ଟି ୟା ଜାଣା କେନ୍ ଆପଣ ଲାଗି ବି ଆପଣ ଯେନ୍ କଲର ସେପାରେଟ କହିବେ, ସେ କଲର ଆମେ ଆନି ଦେଇ ପାରମୁ। ଯେ 10 ଖଣ୍ଡ ବେଲେ 10 ଖଣ୍ଡ, 12 ଖଣ୍ଡ ବେଲେ 12 ଖଣ୍ଡ, ଯେତେ ଖଣ୍ଡ ବେଲେ ସେ କଲର ଆନି ପାରମୁ। ହଁ, ଟିକେ ଆଗରୁ ଅର୍ଡର କଲେ, ଏଟା ବୁନା ଶାଢୀ କିନି, ବୁନା ଶାଢୀ ବେଲେ ଟିକେ ଟାଇମ ଲାଗ୍ସି, ମିନିମମ୍ 7 ଦିନରୁ 8 ଦିନ ଦେବେ ବେଲେ ଆମେ ଆପଣଙ୍କୁ ଯେତେ ଖଣ୍ଡ ବୋଲବେ ସେତେ ଖଣ୍ଡ ଦେବେ। ମାତ୍ର 1150 ଟଙ୍କା ଫାଇନାଲ ପଡବା। ଦେଖୁନ୍, ଏଟା କଲର ମାନେ ଦେଖୁନ୍, ବେଷ୍ଟ କଲର ମାନେ ଆସବା। ଦେଖୁନ୍, ପୁରା ହୋଲସେଲ ପ୍ରାଇସରେ ପଡବା ଆପଣଙ୍କୁ। ମେହେନ୍ଦି ଆସବା, ମଠା ଆସବା, ଲାଲ ଆସବା, ଅରେଞ୍ଜ ଆସବା, ମେରେଣ୍ଡା ଆସବା, ବହୁତ ରାମା ଗ୍ରୀନର ତାର ବହୁତ ଡିମାଣ୍ଡ। ମାତ୍ର 1150 ଟଙ୍କା ଆସବା। ତ ଆମେ ଦେଖିଦେଲା, ତାପରେ ଆଉ ଟିକେ ଉଚ୍ଚା ଦେଖମା ଆମେ, ଯେନ୍ଟା କି ଆଉ ଟିକେ ଲୋକ ଖୁଜସନ୍ କି 1600 1700 ଉପରେ ଶାଢୀ ଦେଖୁନ୍ ବୋଲିକିନା, ସେନ୍ତା ଶାଢୀ ଉପରେ ଆଜି ଦେଖମା। ଦେଖୁନ୍, ଏଟା ମାତ୍ର ଆପଣଙ୍କୁ 1650 ଟଙ୍କା ପଡବା। ହଁ, 1650 ଟଙ୍କା ପଡବା। ବେଷ୍ଟ ରହେବା ଶାଢୀ, କ୍ୱାଲିଟି ବି ବେଷ୍ଟ ରହେବା, ପିନ୍ଧବାର୍ ଲାଗି ବି ବେଷ୍ଟ ରହେବା, ଆଉ ତାର ଦାମ ବି ପୁରା ସବୁବେଲେ ବେଷ୍ଟ ଏକା ରହେବା। ହେଲା, ପୁରା ହୋଲସେଲ ପ୍ରାଇସ୍ ରହେବା ମାତ୍ର 1650 ଟଙ୍କା। ବହୁତ ବଢିଆ ରହେବା, ବହୁତ ସୁନ୍ଦର ଲାଗବା ଶାଢୀ ବି। ଯିଏ ବି ପିନ୍ଧଲେ ବି, ଡେଲି ୟୁଜ କଲେ ବି ଶାଢୀ ବହୁତ ବଢିଆ ରହେସି ଶାଢୀଟା। ତାର କଲର ଅପସନ ମାନେ ଦେଖୁନ୍, ଏଟା ଗୁଟେ କଲର ଦେଖୁନ୍, ଏଟା ବି 1650 ଟଙ୍କା ପଡବା। ହଁ, ନୂଆ ନୂଆ କଲର ସାଙ୍ଗେ ସବୁ କଲର ଅଲଗା ଅଲଗା ରହେବା। ଏଟା ବି 1650 ଟଙ୍କା ଆସବା। ଆପଣ ଯେତେ ଖଣ୍ଡ ବୋଲବେ, 50 ଖଣ୍ଡ ବେଲେ ବି ଆମେ ଆପଣଙ୍କୁ ଶାଢ଼ୀଟା ଦେଇପାରମୁ। ହେନ୍ତା ନାଇଁ କି ଇଟା ଅଛେ, ପୁରା ଷ୍ଟକ୍ ଆମର ବହୁତ ଅଛେ, ଇନେ ଆମେ କମ୍ ରଖିଛୁ, ଷ୍ଟକ୍ ଆମର ପାଖେ ବହୁତ ଅଛେ। ଏଇଟା ଦେଖୁନ୍, ଏଇଟା ବି ଆପଣଙ୍କୁ 1650 ଟଙ୍କା ପଡ଼ବା, ପିଙ୍କ କଲର ଉପରେ ଆସବା। ଆପଣ ଯେତେ ଖଣ୍ଡ ବୋଲବେ ସେତେ ଖଣ୍ଡ ଷ୍ଟକ୍ ଦେଇପାରମୁ। ଏଟା ତ ଦେଖା ହେଇଛେ। ଏଇଟା ଗୋଟେ ଦେଖୁନ୍, 1650 ଟଙ୍କା। ସବୁ ବେଷ୍ଟ ବେଷ୍ଟ କଲର ରହେବା। କଲର ଦେଖୁନ୍, ବହୁତ ସୁନ୍ଦର ଲାଗବା, ଡିଜାଇନ ବି ବଢ଼ିଆ ରହେବା। 1650 ଟଙ୍କାରେ ଆପଣଙ୍କୁ ବହୁତ ସୁନ୍ଦର ସୁନ୍ଦର କଲର ମାନେ ଆସିଯିବା। ଦେଖୁନ୍, ଏଇଟା ଗୋଟେ କଲର ଦେଖୁନ୍, ହେଲା, ସବୁ ଏକ୍ସଟ୍ରା ଏକ୍ସଟ୍ରା, ସବୁ ୟୁନିକ୍ କଲର ମାନେ ସବୁ। ଦେଖୁନ୍, ଏଇଟା ଗୋଟେ କଲର ଦେଖୁନ୍। ତାରପରେ ଏ ସବୁ କଲର ମାନେ ଆସବା, ବ୍ଲାକ୍ କଲର ଆସବା, ବ୍ଲାକ୍ ଆସବା। ଦେଖୁନ୍, ସପ୍ଟା ଉପରେ କାମ ଆସବା। ଏଇଟା 1650 ଟଙ୍କା ପଡ଼ବା। ଏଇଟା ଦେଖୁନ୍, ଆପଣଙ୍କୁ ଏଇଟା ଗୋଟେ ଅରେଞ୍ଜ ଅଛେ, ଏଟା ରେଡ୍ ଅଛେ, ହେଲା। 1650 ଟଙ୍କା ଲେଖା ଏଇ ସବୁ ପଡ଼ବା। ଏଟା ପ୍ଲେନ୍ ଧଡ଼ି ଉପରେ ଆସବେ। ସେନ୍ତା 1650ରେ ଧଡ଼ି ବାଲା ବି ଆମକେ ଦେଖବାକେ ମିଲିଯିବା। ଦେଖୁନ୍, ଏଟା ପଡ଼ବା ଆପଣଙ୍କୁ 1650 ଟଙ୍କା, 1650 ଧଡ଼ି ବାଲା ଏଟା। ହେଲେ ପ୍ଲେନ୍ ରହେବା ଏଟା, ଏଟା ଧଡ଼ି ରହେବା, ମାତ୍ର 1650 ଟଙ୍କା ପଡ଼ବା ଏଟା। ଦେଖୁନ୍, ତାର କଲର ବି ଦେଖୁନ୍, ତାର ଡିଜାଇନ ବି ଦେଖୁନ୍, ଆଉ ତାର ଆଁଚଲ ବି ଦେଖୁନ୍। ସିଲଭର କଲର ଧଡ଼ି ରହେବା, ମାତ୍ର 1650 ଟଙ୍କା ପଡ଼ବା ଏଟା ଆପଣଙ୍କୁ। ପୁରା ହୋଲସେଲ ପ୍ରାଇସ୍ ପଡ଼ବା, ଫିକ୍ସ ପ୍ରାଇସ୍ ପଡ଼ବା, ହେଲା। ଦେଖୁନ୍, କଲର ମାନେ ଦେଖୁନ୍, ହେଲା, କଲର ମାନେ ବି ଆପଣଙ୍କୁ ବହୁତ ସୁନ୍ଦର ସୁନ୍ଦର କଲର ମାନେ ମିଲିଯିବା। ଏଟା ଗୋଟେ କଲର ରହେଲା, ଏଟା ଗୋଟେ କଲର ରହେଲା। 1650 ଟଙ୍କାରେ ଆପଣଙ୍କୁ ବେଷ୍ଟ କଲର, ବେଷ୍ଟ ଡିଜାଇନ ମାନେ ମିଲିଯିବା। ପୁରା ଫାଇନାଲ ପ୍ରାଇସ୍ ଆଜ୍ଞା, ଏଟା ହୋଲସେଲ ପ୍ରାଇସ୍ ହେ, ନୋ ବାର୍ଗେନିଂ ନାଇଁନ, ରେଟଟା ପୁରା ଠିକ୍ ହେ। ହେଲା, ଆପଣଙ୍କୁ କହି ଦେଖୁଛୁ କି ରେଟଟା ଏଟା ଠିକ୍ ଏକା ଲାଗବା ଆପଣଙ୍କୁ, 1650 ଟଙ୍କା। ଦେଖୁନ୍, ଅଧିକା ବଢ଼େଇ ଦେମା ରେଟଟା, ଅଧିକା ରେଟଟା ବଢ଼ାମା କମାମା କାଁ ଲାଗବା? ତ ସେଥିର୍ଲାଗି ଆମେ ରେଟଟା ଠିକ୍ ରଖିଦେଇଛୁ, ପୁରା ହୋଲସେଲରେ ରଖିଦେଇଛୁ, 1650 ଟଙ୍କା। ହଁ, ରେଟରେ ଆଉ କମ୍ପ୍ରୋମାଇଜ ନାଇଁ। 1650 ଟଙ୍କାରେ ଦେଖୁନ୍ କେତେ ସୁନ୍ଦର, କେତେ ବଢ଼ିଆ କଲରଟେ ମିଲିଯିବା। ୟେଲୋରେ ଗ୍ରୀନ କଲର ବର୍ଡର ରହେବା। ବହୁତ, ହଁ, କମ୍ ଦାମରେ ହଲ୍ଦି ଲାଗି 1650 ଟଙ୍କାରେ ୟେଲୋରେ ଗ୍ରୀନ କଲର କାମ ରହେବା। ମାତ୍ର 1650 ଟଙ୍କା ରହେବା ଏଟା। ଦେଖୁନ୍, ଆଉ ଗୋଟେ ମଠା ବି ଅଛେ, ହେଲା, ଏଟା ବି ଆପଣଙ୍କୁ 1650 ଟଙ୍କା ପଡ଼ବା। ଦେଖୁନ୍, 1650 ଟଙ୍କା ପଡ଼ବା। ବହୁତ ସୁନ୍ଦର, ବହୁତ ବହୁତ ବଢ଼ିଆ ବଢ଼ିଆ କଲର ମାନେ ଆପଣଙ୍କୁ ମିଲିଯିବା। ଏବେ 1850 ଟଙ୍କା ପଡ଼ବା ଆପଣଙ୍କୁ ଶାଢ଼ୀଟା। 1850 ଟଙ୍କା। ଫାଇନାଲ ପ୍ରାଇସ୍ 1850 ଟଙ୍କା ପଡ଼ବା। ବହୁତ ହି ସୁନ୍ଦର, ବହୁତ ହି ବଢ଼ିଆ ରହେବା ଡିଜାଇନଟା, ବହୁତ ସୁନ୍ଦର ଲାଗବା, କାମ ବି ବହୁତ ବଢ଼ିଆ କାମ ରହେବା। 1850 ଟଙ୍କା ରହେବା। ଆପଣଙ୍କୁ ଯେନ୍ ଶାଢ଼ୀ ବି ଭଲ୍ ଲାଗୁଛେ, ଆପଣ ଆସୁନ୍ ଆମର୍ ଦୁକାନକେ। ଏଇଟା ତାର ଆଉ ଗୁଟେ କଲର ଆମର ପାଖେ ଆଭେଲେବଲ ଅଛେ, 1850 ଟଙ୍କା। ଏଇ କମ୍ ରେଞ୍ଜ, ବହୁତ ଲୋକ୍ ଡିମାଣ୍ଡ ଥିଲା କି ବିହାଘର ଲାଗି ଦେବାର ଥିବା ବେଲେ କମ୍ ରେଞ୍ଜ ଉପରେ ଶାଢ଼ୀ ଦେଖୁନ୍ ବୋଲିକିନା କହିଥିଲେ, ତ ସେ ଉପରେ ଆମେ ଆଜି ଆଣିଛୁ ବହୁତ କମ୍ ପ୍ରାଇସରେ, ମାତ୍ର 1850 ଟଙ୍କାରେ ଆପଣଙ୍କୁ ଦେଖୁନ୍ ଏ ଶାଢ଼ୀ ସବୁ ମିଲିଯିବା। ତାପରେ ଆଉ ଟିକେ ବଢ଼ି ଦେମା ପ୍ରାଇସ୍, 2000 ତକ୍ ଦେଖାମା ଆମେ ଶାଢ଼ୀ। ଦେଖୁନ୍, 2000 ତକ୍ ଆସିଯିବା ଆପଣଙ୍କର ଶାଢ଼ୀ, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ। ଦେଖୁନ୍, ଏଟା ପଡ଼ବା ଆପଣଙ୍କୁ ମାତ୍ର 2000 ଟଙ୍କା। 2000 ଟଙ୍କା ପଡ଼ବା ଶାଢ଼ୀ, ବେଷ୍ଟ ରହେବା, କଲର ବି ବଢ଼ିଆ ରହେବା, ଆମର ପୁରା ହାତ, ହଁ, ଲମ୍ବା ଚଉଡ଼ା ବି ବଢ଼ିଆ ରହେବା, ଆଉ କାମ ବି ତାର ବଢ଼ିଆ ରହେବା। ଦେଖୁନ୍, 2000 ଟଙ୍କାରେ ପଡ଼ବା ଶାଢ଼ୀ, କେନ୍ତା କାମ ହେଇଛେ। ଆପଣ ବିହାର ଲାଗି ଆରାମ ସେ ଜଣେକେ ଦେଇ ପାରବେ, କିଛି କମ୍ପ୍ଲେନ କରବାର ନାଇଁନ। ଆପଣ 2000 ଭିତରେ ଭାବୁଥିବେ ଶାଢ଼ୀ ନାଇଁନ ବୋଲିକିନା ସମ୍ବଲପୁରୀ, କିନ୍ତୁ ଆମେ ଦେଇ ଦଉଛୁ, ହଁ, ମିଲିଯିବା ସମ୍ବଲପୁରୀ ଶାଢ଼ୀ। ହେଲା, ହଁ, ଦେଇପାରମୁ। ଏଇଟା ମିନିମମ୍ ବାହାରେ ମାର୍କେଟରେ ବହୁତ ଟଙ୍କା ଲେଖା ପଡ଼ସି ଶାଢ଼ୀ ମାନେ। ହେଲା, ଦେଖୁନ୍, ଏତାର କଲର ଡବଲ ଡବଲ ପିସ୍, ଯୁଡ଼ା ଯୁଡ଼ା ବୋଲବେ ବେଲେ ମିଲିଯିବା। ଯାହାକେ ଦେବା ଥିବା ଲାଗି ଯୁଡ଼ା ଯୁଡ଼ା ବୋଲବେ ବେଲେ ମିଲିଯିବା। ହେଲା, ଆପଣ ଯେତେ ଖଣ୍ଡ ବୋଲବେ ସେତେ ଖଣ୍ଡ ଆମେ ଆପଣଙ୍କୁ ଶାଢ଼ୀଟା ଦେଇପାରମୁ। ଏଇଟା ଦେଖୁନ୍, ଆପଣଙ୍କୁ 2000 ଟଙ୍କା ପଡ଼ବା। ତ ତାରପରେ ଆଉ ଟିକେ ତାନୁ ଅଧିକା ପଡ଼ବା ଆପଣଙ୍କୁ, 2050 ଟଙ୍କାରେ ଦେଖାମା, ସପ୍ଟା ଉପରେ କାମ ରହେବା। ଦେଖୁନ୍, 2050 ଟଙ୍କା ପଡ଼ବା। ହଁ, ପୁରା ଫାଇନାଲ ପ୍ରାଇସ୍ ପଡ଼ବା, ହେନୁ ଆଉ ବାର୍ଗେନିଂ ନାଇଁନ। ଦେଖୁନ୍, ହୋଲସେଲ ପ୍ରାଇସ୍ ମାତ୍ର 2050 ଟଙ୍କା ପଡ଼ବା। ଆପଣ ବୁଝୁନ୍ ରେଟଟା ମାନେ, ଆଉ ଆମର୍ ଦୁକାନକେ ଆସୁନ୍, ମାର୍କେଟରେ ବୁଝୁନ୍, ରେଟ୍ ବୁଝୁନ୍, ସବୁ ବୁଝୁନ୍, ଆଉ ଆମର୍ ଦୁକାନକେ ଆସୁନ୍। ମାତ୍ର 2050 ଟଙ୍କାରେ କେତେ ସୁନ୍ଦର ସପ୍ଟା ଶାଢ଼ୀରେ ମିଲୁଛେ, ତାର କଲର ମାନେ ଆପଣଙ୍କୁ ମିଲିଯିବା। ହେଲା, ଦେଖୁନ୍, ପୁରା ହୋଲସେଲ ଲେଖା, ଗଦା ଗଦା ଶାଢ଼ୀ ଆପଣଙ୍କୁ ମିଲିଯିବା। ତ ଆମର ରିଟେଲ ଆପଣଙ୍କୁ ଗୁଟେ ମାଗଲେ ବି ମିଲବା, ହେନ୍ତା ନାଇଁ କି ହୋଲସେଲ ଯେ କି ନି, ବେଶୀ ନେଲେ ଯାଇକିରି ମିଲବା, ହେନ୍ତା ନାଇଁ, ଆପଣ ଗୁଟେ ମାଗବେ ବେଲେ ବି ମିଲବା। ହେଲା, ହେଟା ବି ଦେଖୁନ୍, ହଁ, ଦେଖୁନ୍, ଏଟା ବି ଆପଣଙ୍କୁ 2050 ଟଙ୍କା ପଡ଼ିଯିବା। 2050 ପଡବା। ଏଇଟା ତାର ଆଉ ଗୁଟେ କଲର ଅଛେ, ସବୁ ତ ଖୁଲିକି ନେଇ। ହଁ, କଲର ମାନେ ଅଛେ। ହେଲା, ଆପଣ ଯୁଡ଼ା ଯୁଡ଼ା ଯେତେ ଖଣ ବୋଲବେ ସେତେ ଖଣ ହିଁ ମିଳିଯିବା। ଦେଖୁନ୍, ଏଇଟା ଯୁଡ଼ା ଯୁଡ଼ା ହେଲା, ଏଇଟା ସେ ମଠା କଲରର ଯୁଡ଼ା, ପିଙ୍କ କଲରର ଯୁଡ଼ା, ଆପଣଙ୍କୁ ଯୁଡ଼ା ଯୁଡ଼ା ମିଳିଯିବା ଆପଣଙ୍କୁ 2050 ଟଙ୍କାରେ। ଆଉ ଗୁଟେ ଦେଖୁନ୍, ଏଇଟା ଆପଣଙ୍କୁ 2200 ଟଙ୍କାରେ ଗୁଟେ ମିଳିଯିବା ଶାଢ଼ୀ, 2200 ଟଙ୍କାରେ। ଗ୍ରୀନ କଲରରେ ରହବା, କପଡ଼ା ବେଷ୍ଟ ରହବା, ଆରାମ ସେ ଜଣେ ପିନ୍ଧି ପାରବେ, ମାତ୍ର 2200 ଟଙ୍କାରେ। ଦେଖୁନ୍, ବହୁତ ବଢ଼ିଆ ରହବା ଶାଢ଼ୀ, ବହୁତ ସୁନ୍ଦର ଲାଗବା। ଆଜି ଆମେ ଛୋଟରୁ 700ରୁ ଷ୍ଟାର୍ଟ କରୁଛୁ, 3000 ଭିତରେ ହିଁ ଆମର ଶାଢ଼ୀରେ ଆଜି ଖତମ କର୍ମା। 3000 ଭିତରେ ହିଁ ଶାଢ଼ୀ ସବୁ ଦେଖାମା। ଏଇଟା ଧଡ଼ି ବାଲା ଶାଢ଼ୀ ମାନେ ଦେଖାମା, ହେଲା। ମାତ୍ର 2200 ଟଙ୍କା ପଡବା। କପଡ଼ା ବି ବଢ଼ିଆ ରହବା, ଲମ୍ବା ଚଉଡ଼ା ବି ବଢ଼ିଆ ରହବା। ଆପଣ ଇ ମୁଡସାରୁ ସେ ମୁଡସା ଟାନବେ ବି ବହୁତ ବଢ଼ିଆ ରହବା। ଦେଖିବେ କି ଆପଣ ଶସ୍ତା ଶାଢ଼ୀ ମାନେ କେଁ ହେସି କି ଭିତରେ ତାର ଜାଲି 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 ଲେଖେ ଥିସି। ତ ଆପଣ ଯେନୁ ବି ଶାଢ଼ୀ ନଉଛନ୍, ଆପଣ ଦେଖିକରି ନଉନ୍, ଭିତରେ କେନ୍ତା ଅଛେ, କାମ କାଣା ଅଛେ, ନାପି ଜୁପିକିନା ଶାଢ଼ୀଟୁ ନଉନ୍। ଦେଖୁନ୍, ସବୁ ମୂଲୁ ଶେଷ ତକ୍ ସମାନ ଏକା ରହବା, ହେଲା। କେଁ ହେସି କି ଦେଖିବେ ଭିତରେ ବହୁତ ବଡ଼ ବଡ଼ ଫୁଲ ପଡ଼ି ଯାଇଥିବା, କପଡ଼ା ଟିକେ ପାତଲା ବୁନା ହେଇଯାଇଥିବା, ହେଲା। ତ ଆପଣ ଯେନୁ ବି ଶାଢ଼ୀ ନଉଛନ୍ ଆଜ୍ଞା, ଟିକେ ତାର ଟିକିନିକି ଚେକ୍ କରି କରି ନେବେ, ବହୁତ ବେଷ୍ଟ ରହବା ଶାଢ଼ୀ, ହେଲା। ଏଟା ମାତ୍ର ଆପଣଙ୍କୁ 2200 ଟଙ୍କା ପଡବା। ଦେଖୁନ୍, ବହୁତ ସୁନ୍ଦର ଲାଗବା, ବହୁତ ବଢ଼ିଆ ରହବା, ହେଲା। ପୁରା ହୋଲସେଲ ପ୍ରାଇସ୍ ମିଲବା 2200 ଟଙ୍କାରେ। ଆପଣ, ହଁ, ନାପିକିନା ବି, ଆପଣ ନାପିକିନା ବେଲେ ବି ନାପିକିନା ଦେମୁ, ଆପଣ ଯୁଡ଼ା ଯୁଡ଼ା ବେଲେ ବି ଆମେ ଯୁଡ଼ା ଯୁଡ଼ା ପୁରା ଦେଇଦେମୁ। ଏବେ ଆଉ ଗୁଟେ ଦେଖୁନ୍, ଏଇଟା ବି ଆପଣଙ୍କୁ ପଡବା ମାତ୍ର 2150 ଟଙ୍କା। 2150 ଟଙ୍କାରେ ତାଜମହଲ ଡିଜାଇନ। ଦେଖୁନ୍, ହଁ, ସପ୍ତା କାମ ବି ଅଛେ, ତାଜମହଲ ବି ଅଛେ, ଆଉ ତାର ଡିଜାଇନ ବି ବହୁତ ବଢ଼ିଆ ରହବା। ମାତ୍ର 2150 ଟଙ୍କା ପଡବା। ଦେଖୁନ୍, ସାଇନିଂ କଲର ରହବା, ଡିଜାଇନ ବେଷ୍ଟ ରହବା, କାମ ବି ବେଷ୍ଟ ରହବା, ମାତ୍ର 2150 ଟଙ୍କା। ଏଟା ବି ଆପଣ ଯୁଡ଼ା ବୋଲବେ ବେଲେ ବି ଏଟା ଆମେ ଆପଣଙ୍କୁ ଯୁଡ଼ା ହିଁ ଦେଇ ପାରମୁ। ଦେଖୁନ୍, ଏଟା ଯୁଡ଼ା ହିଁ ଦେଇ ପାରମୁ। ଫିର ତାର ଆଗକେ ଟିକେ ଚାଲି ପଲେଇ ଯିମା, ଆମେ ଶାଢ଼ୀ ମାନେ ଦେଖମା। ଦେଖୁନ୍, ଏଟା ଗୁଟେ ଦେଖୁନ୍, ଲାଇଟ କଲରରେ ଆସବା, ବ୍ଲୁ କଲର ବର୍ଡରରେ ଆସବା, ପୁରା ଷ୍ଟାଣ୍ଡାର୍ଡ ଲାଗବା ଶାଢ଼ୀଟା, ପୁରା ୟୁନିକ୍ ପ୍ୟାଟର୍ନ ଅଛି। ବହୁତ କମ ପ୍ରାଇସରେ ଏଇଟା ବି ଆପଣଙ୍କୁ ମିଳିଯିବା ମାତ୍ର 2450 ଟଙ୍କାରେ। 2450 ଟଙ୍କାରେ ଆପଣଙ୍କୁ ମିଳିଯିବା। ଆପଣ ବାର୍ଗେନିଂ ନାଇଁ କରିବେ, ରେଟ୍ ମାନେ ସବୁ କମି କମି ଯାଇଛେ, ହେଲା। ବହୁତ ବଢ଼ିଆ ଲାଗବା ଏଟା। ଦେଖୁନ୍, କଲର ବି ବଢ଼ିଆ ଲାଗବା, ଡିଜାଇନ ବି ଭଲ ଲାଗବା, ତାର ଆଞ୍ଚଲ ବି ଭଲ ଲାଗବା, କାମ ବି ବଢ଼ିଆ। ଫାଇନାଲ ଆପଣଙ୍କୁ ଏଟା 2450 ଟଙ୍କାରେ ମିଳିଯିବା ଶାଢ଼ୀଟା। ଆପଣ ଦେଖୁନ୍, ହେଲା, ଆପଣ ଫଟୋ ଦେଖେଇ ଦଉନ୍, ଭିଡିଓ ଦେଖେଇ ଦଉନ୍, ଆମେ ଆପଣଙ୍କୁ ଅଟୋମେଟିକଲି ଶାଢ଼ୀ ବାହାର କରିଦେମୁ। ଏନ୍ତା ଶାଢ଼ୀ ଦଉନ୍ ବେଲେ ଏନ୍ତା ଶାଢ଼ୀ ବାହାର କରିଦେମୁ। ଦେଖୁନ୍, ଏଟା ତାର ଆଉ ଗୁଟେ କଲର ଆମର ପାଖେ ଅଛେ, ମାତ୍ର 2450 ଟଙ୍କା ପଡବା। ଦେଖୁନ୍, ତାର ଆଉ ଗୁଟେ କଲର। ବେଷ୍ଟ ରହବା ଶାଢ଼ୀ, ପିନ୍ଧବା ଲାଗି ବେଷ୍ଟ ରହବା, ପୁରା 12 ହାତ ରହବା, ନାପି ଜୁପିକିନା ଶାଢ଼ୀଟା ନେବେ। ଦେଖୁନ୍, ଏଟା ତାର କଲର ମାନେ କେତେଟା ଯେତେଟା ନେବେ ସେତେଟା ଆମେ ଆପଣଙ୍କୁ ଦିଲେ ପାରମୁ। ଏଟା କଲର ଅଛେ, ହେଲା। ତାରପରେ ତାର ଆଉ ଗୁଟେ ଏଇଟା କଲର ମାନେ ଅଛେ, ମାତ୍ର 2450 ଟଙ୍କା ପଡବା। ତାରପରେ ଆଉ ଦେଖମା, ଏଟା ଗୁଟେ ଦେଖୁନ୍, ମାତ୍ର 2500 ଟଙ୍କା ପଡବା, ଫାଇନାଲ ପ୍ରାଇସ୍ 2500 ଟଙ୍କା ପଡବା। ଦେଖୁନ୍, ବହୁତ ହି ସୁନ୍ଦର, ବହୁତ ବଢ଼ିଆ ଲାଗବା। ହଁ, ଏଟା ଆଗରୁ ରେଟଟା ଥିଲା 2700, 2800 ଥିଲା, ଏଟା ଆମେ ଫେର ରେଟଟା କମିଛେ ଟିକେ, ମାତ୍ର 2500 ଟଙ୍କା ଫାଇନାଲ ହେଇଯାଇଛେ। ଦେଖୁନ୍, ବହୁତ ସୁନ୍ଦର ଲାଗବା, ମେରୁନ୍ କଲରରେ ମଠା କଲର ବର୍ଡର ରହେବା, ମଠା କଲର ଆଞ୍ଚଲ ରହେବା, ଆଉ ବହୁତ ସୁନ୍ଦର ଲାଗବା। ମାତ୍ର 2500 ଟଙ୍କା ପଡବା ଆପଣଙ୍କୁ। ଆପଣ ଭିଜିଟ କରି ଆମର ଦେଖି ପାରବେ, କପଡ଼ା ଛୁଇଁ ପାରବେ, ସବୁ କରି ପାରବେ ଶାଢ଼ୀର। ତାର କଲର ମାନେ ବି ମିଳିଯିବା ଆପଣଙ୍କୁ। ଦେଖୁନ୍, ତାର ଆଉ ଗୁଟେ କଲର ମିଳିଯିବା। ଫାଇନାଲ ପ୍ରାଇସ୍ ଆପଣଙ୍କୁ 2500 ମିଳିଯିବା। ହଁ, ଏଟା ଆମର ଅଛେ ମେରୁନ୍ କଲର, ଏଟା ଅଛେ ତାର ଗ୍ରୀନ କଲର। ଏଟା ବି ଆପଣଙ୍କୁ 2500 ଟଙ୍କା ପଡ଼ିଯିବା, ହେଲା। ଏଟା ଗୁଟେ ଦେଖୁନ୍, ବ୍ଲୁ କଲର ଉପରେ ଅଛେ, ଏଟା ବି ଆପଣଙ୍କୁ ମାତ୍ର 2500 ଟଙ୍କା ପଡ଼ବା। ଦେଖୁନ୍, ବହୁତ ସୁନ୍ଦର ଲାଗବା, ବହୁତ ବଢ଼ିଆ ଲାଗବା, କଲର ବି ବଢ଼ିଆ ଲାଗବା। ଏଇ ମାତ୍ର 2500 ଟଙ୍କା ଆପଣଙ୍କୁ ଫାଇନାଲ ପ୍ରାଇସ୍ ପଡ଼ିଯିବା। ଏଟା ବି ଆପଣଙ୍କୁ 2500 ଟଙ୍କା ପଡ଼ିଯିବା। ଦେଖୁନ୍, 2500 ଟଙ୍କା ପଡ଼ିଯିବା। ମାତ୍ର 2500 ଟଙ୍କାରେ ଆପଣଙ୍କୁ ବେଷ୍ଟ ବେଷ୍ଟ କଲର, ବେଷ୍ଟ ବେଷ୍ଟ ଡିଜାଇନର ଶାଢ଼ୀ ମିଳିଯିବା, ମାତ୍ର 2500 ଟଙ୍କା ପଡ଼ବା। ତାରପରେ ଆଉ ଟିକେ ଉଚା ଦେଖମା ଆମେ, ଯେନ୍ଟା କି ବହୁତ ସୁନ୍ଦର ବଢ଼ିଆ ଲାଗବା, ରାମା ଗ୍ରୀନ କଲର ଉପରେ। ଦେଖୁନ୍, ଏଟା ଗୁଟେ ଦେଖୁନ୍, ବ୍ଲୁ ଧଡ଼ି, ବହୁତ ସୁନ୍ଦର ଲାଗବା, ବହୁତ ବେଷ୍ଟ ଲାଗବା। ମାତ୍ର 2800 ଟଙ୍କା ଆପଣଙ୍କୁ ପଡ଼ବା ଶାଢ଼ୀଟା, 2800 ଟଙ୍କା। ଦେଖୁନ୍, କେତେ ସୁନ୍ଦର, କେତେ ବଢ଼ିଆ କଲର ଶାଢ଼ୀଟେ। ଆପଣ ଖୁଜଲେ ବି ନାଇଁ ମିଲେ ଏନ୍ତା କଲର ମାନେ, ଏନ୍ତା ଡିଜାଇନ ମାନେ। କପଡ଼ା ବି 120 ନମ୍ବର ସୂତା ଆସବା, ତାର ଆଞ୍ଚଲ ବି ରହେବା, ସପ୍ତାକର କାମ ହେବା। ମାତ୍ର, ହଁ, ବହୁତ ବଢ଼ିଆ କଲର ବି, ବହୁତ ଫିନିସିଂ କଲର ବି, ଡିଜାଇନଟା ପାଖୁ ଦେଖୁନ୍ ଯେ ଜାନି ପାରବେ। ଫୁଲ ବି ଟିକେ ଚଲକା ଅଲକା ନି ହେନ୍, ପୁରା ବହୁତ ସୁନ୍ଦର ଲାଗବା, ବହୁତ ବଢିଆ ଲାଗବା 2800 ଟଙ୍କାରେ। ଆଉ ବି ତାର ବହୁତ କଲର ଡିଜାଇନ ମାନେ ଅଛେ, ଆମେ ତ ସବୁ ଦେଖେଇ ନାଇଁ ପାରୁ। ଏଟା ଗୋଟେ ବି ଦେଖୁନ୍, 2500 ଟଙ୍କା ଆସବା। 2500 ଟଙ୍କା, 2500 ଟଙ୍କା ଆସବା। ଏଟା ଗୋଟେ ଦେଖୁନ୍, ଏଟା ବି ବହୁତ ବଢିଆ ଲାଗବା ଡିଜାଇନ, ବହୁତ ସୁନ୍ଦର ଲାଗବା, ବହୁତ ବେଷ୍ଟ ଲାଗବା, କଲର ବି ବଢିଆ ଲାଗବା। 2500 ଟଙ୍କାରେ ଆପଣଙ୍କୁ ବେଷ୍ଟ ବେଷ୍ଟ ଡିଜାଇନ ମାନେ ମିଳିଯିବା, ହେଲା। 2500 ଟଙ୍କାରେ। ଏଟା ଆପଣଙ୍କୁ ପଡବା, 2400 ଟଙ୍କା ପଡବା। ଦେଖୁନ୍, 2400 ଟଙ୍କା ପଡବା। ଏଟା ବି ବହୁତ ବଢିଆ ରହବା ଡିଜାଇନଟା। 2400, 2500 ଟଙ୍କାରେ ଆପଣଙ୍କୁ best best colour, best best design ପୁରା ହୋଲସେଲ ପ୍ରାଇସରେ ମିଳିଯିବା। 2400 ଟଙ୍କା ପଡବା, ହେଲା। ଏଟା ଗୋଟେ ଦେଖୁନ୍, ଆପଣଙ୍କୁ ପଡ଼ିଯିବା, 3000 ଟଙ୍କା ପଡବା। ଦେଖୁନ୍, 3000 ଟଙ୍କା ପଡବା। ବହୁତ ହି ସୁନ୍ଦର, ବହୁତ ବଢିଆ କଲରଟେ ଅଛେ, ହେଲା, ମଠା କଲରରେ ଅଛେ। 3000 ଟଙ୍କାରେ ପୁରା ଟେରାକୋଟା ଥି କିନା ଘରର କାମ ହେଇଛେ। ବହୁତ ସୁନ୍ଦର ଲାଗବା କଲରଟା, ବହୁତ ବଢିଆ ଲାଗବା 3000 ଟଙ୍କାରେ ଶାଢୀଟା। ଆଉ ଗୋଟେ ବି ତାର ମସ୍ତ କଲରଟେ ଅଛେ, ଦେଖୁନ୍, ଏଟା ବି ଆପଣଙ୍କୁ, ହଁ, ପିଙ୍କ କଲରରେ ଅଛେ। ଦେଖୁନ୍, ଏଟା ବି କେତେ ସୁନ୍ଦର ଲାଗୁଛେ ଶାଢୀଟା, କେତେ ବଢିଆ କାମ ହେଇଛେ। ମାତ୍ର 3000 ଟଙ୍କା ପଡବା। 3000 ଟଙ୍କାରେ ଆପଣଙ୍କୁ best best colour, best best ଡିଜାଇନର ମିଳିବା। ଆପଣ ଅନଲାଇନ ବି ଅର୍ଡର କରିପାରବେ। ଅନଲାଇନ ଅର୍ଡର କଲେ ଆପଣଙ୍କୁ ଶିପିଂ ଚାର୍ଜ 70 ଟଙ୍କା ପଡବା। ଆମର ବଲାଙ୍ଗୀରରେ ଆମର ଦୁକାନଟା ଅଛେ, ଆଉ ଥରେ କହୁଛୁ, ଯେନ୍ଟା କି ଠିକାଦାରପଡ଼ା ଛକରେ ଅଛେ। ଏଟା ଆପଣ ଯୁଡ଼ା ଯୁଡ଼ା ବେଲେ ବି ଯୁଡ଼ା ଯୁଡ଼ା ମିଳିଯିବା। ଏଟା ଗୋଟେ ଦେଖୁନ୍, ଆପଣଙ୍କୁ ମାତ୍ର 3000 ଟଙ୍କା ପଡବା ଏଟା ବି। ପୁରା ଫାଇନାଲ ପ୍ରାଇସ୍, ହଁ, ବହୁତ ବଢିଆ ଲାଗବା। 3000 ଟଙ୍କାରେ ଆପଣଙ୍କୁ ଶାଢୀଟା ମିଳିଯିବା, ପୁରା ଫାଇନାଲ ପ୍ରାଇସ୍ ଆଜ୍ଞା। ହେଲା, ହେନୁ ଆଉ କମ୍ ନାଇଁ। ହଁ, ନାଇଁ, ବ୍ଲାଉଜ ପିସ୍ ନାଇଁ ନ, ଏଟା ସପ୍ତା କାମ ହେଇଛେ ବେଲେ ନାଇଁ ହୁଏନ। ଏଟା ମାତ୍ର 3000 ଟଙ୍କାରେ ଆପଣଙ୍କୁ ବେଷ୍ଟ କଲର, ପୁରା ଲମ୍ବା ଚଉଡ଼ା, ଆପଣ ଚଉଡ଼ା ବି ନାପି ଦେବେ, ପୁରା ଛାତି ତକ୍ ଚଉଡ଼ା ରହବା। ଦେଖୁନ୍, ଆପଣ ଚଉଡ଼ା ନାପି ନେବେ ବେଲେ ପୁରା ଛାତି ତକ୍ ଚଉଡ଼ା ରହବା, ପୁରା ଆରାମ ସେ ପିନ୍ଧି ପାରବେ, ହେଲା। ଆପଣଙ୍କୁ 3000 ଟଙ୍କା ପଡବା। ଏଟା ଗୋଟେ ଦେଖୁନ୍, ସପ୍ତା ପଟ ଉପରେ କାମ ହେଇଛେ, ଏଟା ବି ଆପଣଙ୍କୁ ମାତ୍ର 3000 ଟଙ୍କା ପଡବା। ଦେଖୁନ୍, 3000 ଟଙ୍କା, ସପ୍ତା କାମ ହେବା, ଗ୍ରୀନ କଲର ବର୍ଡର ରହବା, ଟେବଲ କଲରର କାମ ରହବା। ଆପଣ ବିଶ୍ୱାସ ନାଇଁ କରୁନ୍, ଏତେ କମ ଦାମରେ ଏତେ ଏତେ ବଢିଆ ଶାଢୀ କେନ୍ତା ମିଲି ପାରୁଛେ ବୋଲିକିରି। ମିଲବାର କାରଣ ହଉଛେ ଏଟା ଆମର ସବୁ ନିଜର ବୁନା। ଆମେ ନିଜର ଫ୍ୟାକ୍ଟ୍ରିରେ ସବୁ ବୁନା ହଉଛେ ଜିନିଷଟା, ହେଥିର୍ଲାଗି ଏତେ ଶସ୍ତାରେ ଦେଇ ପାରୁଛୁ। ମାତ୍ର 3000ରେ ସପ୍ତା ପଟ ଶାଢୀ। ବହୁତ ଲୋକ କହୁଛନ୍ 3000 ଟଙ୍କାରେ ସପ୍ତା ବାଲା ଶାଢୀ ଦଉନ୍ ବୋଲସନ୍, ସେ 3000 ଟଙ୍କା ବାଲାରେ ସପ୍ତା ପଟ ଶାଢୀ ମାନେ ମିଲିଯିବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ସବୁ। ଇଟା ଯାହା ଦେଖୁଛନ୍ ନା, ସବୁ ହେନ୍ତା 2500, 3000 ଭିତରେ ସବୁ ଅଛେ। ହଁ, ଯୁଡ଼ା ଯୁଡ଼ା ଠିଆ ହେଇଛେ। ଆପଣ ଯେନ୍ଟା କହେବେ ସେଟା ହିଁ ଦେଇ ପାରମୁ ଆମେ। ଏଟା ମାନେ ଦେଖୁନ୍, ଆପଣଙ୍କୁ ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆପଣଙ୍କୁ ମିଲିଯିବା, ବହୁତ ବଢିଆ ଡିଜାଇନରେ। ଏଟା ବି ଆପଣଙ୍କୁ 2900 ଟଙ୍କା ପଡବା, 2900 ଟଙ୍କା। 2900 ଟଙ୍କାରେ ବହୁତ ବେଷ୍ଟ କଲରଟେ, ବେଷ୍ଟ ଡିଜାଇନଟେ ମିଲିଯିବା। ବହୁତ ହି ବଢିଆ ଲାଗବା କଲର। ଆମର ମେହେନ୍ଦି କଲର ଅଛେ, ମେରୁନ କଲର ବର୍ଡର ଅଛେ, ଆଉ ତାର ଆଁଚଲଟା ବି ମେରୁନ କଲର ଅଛେ। ଆପଣ ଆରାମ ସେ ପିନ୍ଧି ପାରବେ, ବହୁତ ବଢିଆ ଲାଗବା ପିନ୍ଧି କରି। ଯେନକେ ଗଲେ ବି ଚଲବା, ଏଟା କିଛି ଅସୁବିଧା ନାଇଁନ। ଏଟା ବି ଗୁଟେ ଦେଖୁନ୍, ଲାଇଟ କଲର ଉପରେ ଅଛେ, ହେଲା। ହଁ, ଲାଇଟ ଗ୍ରୀନ କଲର ଅଛେ ଲାଇଟରେ। ଏଟା ବି ଆପଣଙ୍କୁ 2900 ଟଙ୍କା ପଡବା। ବେଷ୍ଟ ଲାଗବା ଶାଢୀଟା, ବେଷ୍ଟ ଡିଜାଇନ ବି ବଢିଆ ରହବା। ଆପଣ ଦେଖୁନ୍, ଖୁଜୁନ୍, ଏନ୍ତା ଶାଢୀ ମାନେ ମିନିମମ୍ ବାହାରେ କେତେ ଟଙ୍କା ବିକ୍ରି ହଉଛେ ଯେ ଆପଣଙ୍କୁ 2900 ଟଙ୍କା ପଡବା। ଏଟା ଗୁଟେ ଦେଖୁନ୍, ହଁ, ରେଡ୍ ବ୍ଲାକ୍ କଲର ଧଡ଼ି, ମାତ୍ର 3000 ଟଙ୍କା ଆସବା, 3000 ଟଙ୍କା ଆସବା। ବହୁତ ବେଷ୍ଟ ରହବା, ବହୁତ ସୁନ୍ଦର ଲାଗବା, କଲର ମାନେ ଯେନ୍ ବି ବଢିଆ ଲାଗବା। 3000 ଟଙ୍କାରେ ଆପଣଙ୍କୁ ସୁନ୍ଦର ସୁନ୍ଦର ଶାଢୀ ମାନେ ମିଲିଯିବା, ହେଲା। ଆଉ ବି ବହୁତ ଶାଢୀ ଅଛେ, ଦେଖୁନ୍, କଫି କଲରଟେ ଅଛେ, ଏଟା ବି ଆପଣଙ୍କୁ 3000 ଟଙ୍କାରେ ମିଲିଯିବା। ଦେଖୁନ୍, ହଁ, ବହୁତ ଶାଢୀ ବଢିଆ ରହବା, 3000 ଟଙ୍କାରେ ଆପଣଙ୍କୁ ମିଲିଯିବା ଶାଢୀଟା। ଦେଖୁନ୍, କେତେ ସୁନ୍ଦର, କେତେ ବଢିଆ କାମ ହେଇଛେ। ଆପଣ ଏଇ ମୂର୍ଷାରୁ ସେ ମୂର୍ଷା ତ ଖୋଲିଲେ ବି ସମାନ ହିଁ କାମ ରହବା। ଦେଖୁନ୍, 3000 ଟଙ୍କାରେ ବେଷ୍ଟ ରହବା ଶାଢୀଟା। ଯୁଡ଼ା ଯୁଡ଼ା ବେଲେ ବି ଯୁଡ଼ା ଯୁଡ଼ା ମିଲିଯିବା। ଆଉ କ୍ୱାଲିଟି ଶାଢୀ ପୁରା 12 ହାତ ଲମ୍ବା ଚଉଡ଼ା, ପୁରା 12 ହାତ ରହବା। ତ ଆପଣ ଏଇଟା ସବୁ ହେନ୍ତା ହିଁ ଆମର ଶାଢୀ ମାନେ ଅଛେ। ଗୋଟେ ଗ୍ରୀନ କଲରରେ ଅଛେ, ଦେଖୁନ୍, ମାତ୍ର 2800 ଟଙ୍କା ପଡବା। 2800 ଟଙ୍କାରେ ବହୁତ ବେଷ୍ଟ କଲର, ବେଷ୍ଟ ଡିଜାଇନ ଆଉ ବେଷ୍ଟ କପଡ଼ାର ଶାଢୀ। ଦେଖୁନ୍, ତାର ଆଁଚଲଟା ଦେଖୁନ୍, ତାର କଲରଟା ଦେଖୁନ୍ ଆଉ ତାର ଧଡ଼ିଟା ବି ଦେଖୁନ୍। କପଡ଼ା ବି ବହୁତ ଫାଇନ ରହବା। ଆପଣ, ହଁ, ପୁରା ଦାମକିଆ ଶାଢୀ। ଆପଣ କପଡ଼ା ବି ଦେଖୁନ୍, ବହୁତ ବଢିଆ ରହବା, ହେଲା। ଆପଣ ଫାଡ଼ି ଦେବେ ବେଲେ ଏଇ ମୂର୍ଷାରୁ ସେ ମୂର୍ଷା ସବୁ ଆଡେ ପୁରା ସପ୍ତା କାମ ଥାଇକିନା କଲର ଗ୍ରୀନ କଲର। ଏ କଲର ମାନେ ବହୁତ କମ ମିଲସି, ହେଲା। ଦେଖୁନ୍, 2800 ଟଙ୍କା ପଡବା। ହଁ, କଲର ବଢିଆ ରହବା, ଡିଜାଇନ ଭଲ ରହବା। କାମ ବି ବଢ଼ିଆ ରହବା। 2800 ଟଙ୍କା ଫାଇନାଲ ପଡ଼ବା। ଆପଣ ଯଦି ବାର୍ଗେନିଂ କରିକରି ନେବେ ବେଲେ ନାଇଁ ହୁଏ, ରେଟଟା ଆମେ ଫାଇନାଲ ହିଁ ବତେଇ ଦଉଛୁ ଆପଣଙ୍କୁ, ଫିକ୍ସ ପ୍ରାଇସ୍ ବତେଇ ଦଉଛୁ, 2800 ଟଙ୍କା ପଡ଼ବା। ଆପଣ କ୍ୱାଲିଟି ଦେଖବେ, ଡିଜାଇନ ଦେଖବେ, ଆଉ ଶାଢ଼ୀଟା ନେଇକିନା ଯିବେ। ହେଲା, ବହୁତ ବଢ଼ିଆ ରହବା ଶାଢ଼ୀଟା। ଦେଖୁନ୍ କେନ୍ତା କାମ ହେଇଛେ ଯେ। ଏଇଟା ସବୁ ହେନ୍ତା ଟାଇପର ଶାଢ଼ୀ ଆସବା, ସବୁ ଡବଲ କଲର ବି ଆସବା, ଗ୍ରୀନ କଲର ବି ଆସବା। ଏଇଟା ବି ତାର ଆଉ ଗୁଟେ କଲର ବି ଅଛେ, ମଠା କଲରରେ ଅଛେ। ଦେଖୁନ୍, ଇଏ ବି ସେମ୍ ପ୍ରାଇସରେ ପଡ଼ବା, 2800 ଟଙ୍କା। ତ ଆମର ସବୁ ଶାଢ଼ୀ ହେନ୍ତା ହିଁ ରହବା ଆଜି ଡିଜାଇନ ମାନେ। ତ ଆଉ ନେକ୍ସଟ ଭିଡିଓରେ ଆମେ 3000ରୁ 5000 ଭିତରେ ବହୁତ ବଢ଼ିଆ ବଢ଼ିଆ ବ୍ଲାଉଜ ପିସ୍ ବାଲା ଶାଢ଼ୀ, ପ୍ଲେନ୍ ବର୍ଡର ବାଲା ଦେଖାମା। ତ ଆଜି ଲାଗି ଏତିକି ଥାଉ, ନମସ୍କାର।